ຄວາມຫວັງສຸດທ້າຍພານ້ອງແລມກັບສູ່ອ້ອມກອດບ້ານເກີດ ທ່າມກາງຄວາມໂສກເສົ້າທີ່ຍາກຈະບັນຍາຍ, ປ້າຂອງນ້ອງແລມຕັດສິນໃຈໂທລະສັບສາຍຕົງເຖິງພີ່ປອນດ້ວຍສຽງສະອື້ນ. ສະບາຍດີພີ່ນ້ອງ, ສະຫວັດດີຄ່ະພີ່ນ້ອງຈ້າ, ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາພົບພໍ້ກັນຢູ່ທີ່ໂຊຟາຄືເກົ່າເດີພີ່ນ້ອງ, ແລະ ມື້ນີ້ສາວຕຸກກະບໍ່ໄດ້ໄປໃສ, ຢູ່ບ້ານລ້ຽງລູກຕາມປົກກະຕິ. ສ່ວນບ່າວດອນກະໄປຂັບລົດຕັ້ງແຕ່ເຊົ້າໆພຸ້ນລະເນາະພີ່ນ້ອງເນາະ. ສາວຕຸກເອງກະຕາມວິຖີຊີວິດຂອງແມ່ລູກອ່ອນ ຢູ່ບ້ານລ້ຽງລູກ ເຝົ້າເປັດເຝົ້າໄກ່ຄືເກົ່າເນາະພີ່ນ້ອງເນາະ. ແລະ ມາມື້ນີ້ສາວຕຸກກະມີເລື່ອງລາວ ເລື່ອງລາວໜຶ່ງທີ່ຈະເອົາມານຳສະເໜີໃຫ້ພໍ່ແມ່ພີ່ນ້ອງໄດ້ຟັງໄປນຳກັນ. ເປັນເລື່ອງລາວທີ່ກຳລັງເປັນກະແສ ແລະ ເປັນເລື່ອງລາວທີ່ກຳລັງເປັນທີ່ໜ້າສົນໃຈຂອງທັງຄົນໄທ ແລະ ຄົນລາວໃນຕອນນີ້ເນາະພີ່ນ້ອງ. ເປັນເລື່ອງລາວຂອງສອງຜົວເມຍຊາວລາວທີ່ໄປທຳງານຢູ່ທີ່ປະເທດໄທ, ແລ້ວມາມື້ໜຶ່ງທາງຜູ້ເປັນຜົວນະ ໄດ້ລົງມືຄໍຕະກໍຜູ້ເປັນເມຍຢ່າງໂຫດຮ້າຍທາລຸນເນາະພີ່ນ້ອງ. ສາວຕຸກເອງເປັນຄົນໜຶ່ງທີ່ບໍ່ສາມາດອອກຈາກຂ່າວນີ້ໄດ້ພີ່ນ້ອງ. ເບິ່ງຍາມໃດຮູ້ສຶກໂສກເສົ້າເສຍໃຈ, ເບິ່ງຍາມໃດຮູ້ສຶກສົງສານໃນຕົວນ້ອງ ທີ່ນ້ອງນະໄດ້ມາເຈີສິ່ງທີ່ເລວຮ້າຍເຖິງຂະໜາດນີ້ເນາະພີ່ນ້ອງເນາະ. ເບິ່ງຍາມໃດຮູ້ສຶກເສຍໃຈ ແລະ ເບິ່ງຍາມໃດສົງສານນ້ອງເນາະພີ່ນ້ອງເນາະ. ແລະ ທາງຄົນຮ້າຍໃນຕອນນີ້ກໍຄືໄດ້ຖືກທາງເຈົ້າໜ້າທີ່ໄທນະຈັບກຸມໄດ້ລຽບຮ້ອຍແລ້ວເນາະພີ່ນ້ອງ. ສາວຕຸກເອງກໍຢາກໃຫ້ທາງເຈົ້າໜ້າທີ່ນະ ດຳເນີນຄະດີກັບຄົນຄົນນີ້ໃຫ້ເຖິງທີ່ສຸດ, ໃຫ້ສົມກັບທີ່ໄດ້ທຳລາຍຊີວິດຂອງຜູ້ຍິງຄົນໜຶ່ງລົງໄປເນາະພີ່ນ້ອງ. ຢາກໃຫ້ລົງໂທດໃຫ້ສະສົມເລີຍເນາະພີ່ນ້ອງເນາະ. ແລະ ຕອນນີ້ກໍຄືທາງຄອບຄົວຂອງນ້ອງແລມ ກໍຄືຢາກສົ່ງຄືນຮ່າງຂອງນ້ອງຄືນສູ່ຄອບຄົວ, ຄືນສູ່ອ້ອມກອດຂອງພໍ່ຂອງແມ່ເນາະພີ່ນ້ອງ. ເປັນຄວາມຫວັງສຸດທ້າຍຂອງຄອບຄົວເນາະພີ່ນ້ອງ. ແລ້ວທາງປ້າຂອງນ້ອງແລມ ເພິ່ນກໍເລີຍໂທໄປຫາທາງພີ່ປອນເນາະພີ່ນ້ອງ ເພື່ອຢາກຂໍຄວາມຊ່ວຍເຫຼືອ, ເພື່ອຢາກສົ່ງຮ່າງຂອງນ້ອງຄືນສູ່ຄອບຄົວເນາະພີ່ນ້ອງເນາະ. ແລ້ວທາງພີ່ປອນກະບໍ່ເຮັດໃຫ້ທາງຄອບຄົວຜິດຫວັງພີ່ນ້ອງ, ເພິ່ນໄດ້ຮັບປາກວ່າຈະສົ່ງຄືນຮ່າງຂອງນ້ອງຄືນສູ່ຄອບຄົວເນາະພີ່ນ້ອງເນາະ. ມາພີ່ນ້ອງ, ດຽວສາວຕຸກຈະອ່ານໂພສໃຫ້ພໍ່ແມ່ພີ່ນ້ອງຟັງ. ຄວາມຫວັງສຸດທ້າຍພານ້ອງແລມກັບສູ່ອ້ອມກອດບ້ານເກີດ. ທ່າມກາງຄວາມໂສກເສົ້າທີ່ຍາກຈະບັນຍາຍ, ປ້າຂອງນ້ອງແລມຕັດສິນໃຈໂທລະສັບສາຍຕົງເຖິງພີ່ປອນດ້ວຍສຽງສະອື້ນ ໄຫ້ຕະຫຼອດເວລາ. ຫົວອົກຄົນເປັນຍາດໃນວັນທີ່ມືດແປດດ້ານ ທຳໄດ້ພຽງເອີ່ຍປາກຂໍຮ້ອງທັງນ້ຳຕາ ເພາະຄວາມຕັ້ງໃຈດຽວທີ່ເຫຼືອຢູ່ຄືຢາກພານ້ອງແລມກັບໄປທຳພິທີທີ່ ສປປ ລາວ. ເມື່ອໄດ້ຮັບຟັງຄວາມທຸກໃຈນັ້ນ, ພີ່ປອນໄມ່ຍອມປ່ອຍໃຫ້ຄວາມຫວັງຂອງຄອບຄົວນີ້ເລືອນຫາຍໄປ. ເຂົາຕອບກັບຢືນຢັນດ້ວຍຄວາມມຸ່ງໝັ້ນທັນທີວ່າ ເອກະສານຮຽບຮ້ອຍ ວັນໄຫນໂທມາຫາຜົມໄດ້ເລີຍຄັບ ຜົມຈະຈັດການສົ່ງນ້ອງໃຫ້ເອງ. ຄຳຖາມຢ້ຳຈາກຄຸນປ້າດ້ວຍຄວາມກັງວົນ ຈະພານ້ອງກັບບ້ານໄດ້ຈິງໃຊ່ໄໝ? ໄດ້ຮັບຄຳຕອບທີ່ໜັກແໜ້ນຈາກພີ່ປອນວ່າ ໄດ້ຄັບ ຜົມຈະຈັດລົດໄປຮັບນ້ອງສົ່ງໃຫ້ເຖິງທີ່ແນ່ນອນ. ຄັ້ງນີ້ໄມ່ໃຊ່ພຽງການເຄື່ອນຍ້າຍພາຍໃນປະເທດ, ແຕ່ພີ່ປອນ ແລະ ທີມງານອາສາທຳໜ້າທີ່ສົ່ງ ດວງວິນຍານນ້ອງແລມ ຂ້າມພົມແດນກັບສູ່ ເພື່ອໃຫ້ໄດ້ປະກອບພິທີກຳທາງສາສະໜາບ້ານເກີດຢ່າງສົມກຽດ. ຕ້ອງຂໍຊື່ນຊົມ ແລະ ຂອບຄຸນນ້ຳໃຈທີ່ຍິ່ງໃຫຍ່ຂອງພີ່ປອນ ແລະ ທີມງານທຸກຄົນ ທີ່ທຳໃຫ້ຄຳຂໍສຸດທ້າຍຂອງຄອບຄົວນ້ອງແລມເປັນຈິງເນາະພີ່ນ້ອງ. ນີ້ແຫຼະພີ່ນ້ອງ ຄືທາງປ້າຂອງນ້ອງແລມກະໄດ້ໂທໄປຫາພີ່ປອນເພື່ອຂໍຄວາມຊ່ວຍເຫຼືອ ຢາກສົ່ງຮ່າງຂອງນ້ອງຄືນສູ່ຄອບຄົວເນາະພີ່ນ້ອງ ແລະ ພີ່ປອນກະບໍ່ເຮັດໃຫ້ຄອບຄົວຂອງນ້ອງຜິດຫວັງ. ເພິ່ນຮັບປາກວ່າ ຖ້າຫາກວ່າມື້ໃດທີ່ເອກະສານຄົບ ໃຫ້ຕິດຕໍ່ຫາເພິ່ນອີກທີ ເພິ່ນພ້ອມທີ່ຈະສົ່ງຮ່າງຂອງນ້ອງຄືນສູ່ ສປປ ລາວ ຄືນສູ່ຄອບຄົວເນາະພີ່ນ້ອງເນາະ. ສາວຕຸກຕ້ອງຂໍຂອບຄຸນພີ່ນ້ອງ ຂໍຂອບຄຸນທາງພີ່ປອນທີ່ໃຫ້ຄວາມຊ່ວຍເຫຼືອທາງຄອບຄົວຂອງນ້ອງ ທີ່ບໍ່ເຮັດໃຫ້ທາງຄອບຄົວຂອງນ້ອງຜິດຫວັງເນາະພີ່ນ້ອງ ເພາະນີ້ຄືຄຳຂໍສຸດທ້າຍຂອງຄອບຄົວນ້ອງເນາະພີ່ນ້ອງເນາະ. ເຊິ່ງຕອນນີ້ທາງຄອບຄົວຂອງນ້ອງຢູ່ທີ່ ສປປ ລາວ ກໍຄືລໍຄອຍການກັບມາຂອງນ້ອງເນາະພີ່ນ້ອງ ເຖິງຈະເປັນການກັບມາທີ່ບໍ່ຄືເກົ່າໃນແຕ່ລະປີເນາະພີ່ນ້ອງ ແຕ່ຄວາມຫວັງຂອງຄອບຄົວກໍຄືຢາກເຫັນໜ້ານ້ອງເປັນຄັ້ງສຸດທ້າຍເນາະພີ່ນ້ອງເນາະ. ສາວຕຸກຂອບຄຸນທາງພີ່ປອນ ແລະ ຂອບຄຸນທາງຄົນໄທເນາະພີ່ນ້ອງ ທີ່ຄອຍຊ່ວຍເຫຼືອຄົນລາວຢູ່ຕະຫຼອດເວລາ ທຸກໆສະຖານະການ. ຄົນໄທບໍ່ເຄີຍຖິ້ມຄົນລາວ ຄົນໄທບໍ່ເຄີຍແລ້ງນ້ຳໃຈກັບຄົນລາວເລີຍພີ່ນ້ອງ ພ້ອມທີ່ຈະຊ່ວຍເຫຼືອຄົນລາວຢູ່ຕະຫຼອດເວລາເນາະພີ່ນ້ອງເນາະ. ສາວຕຸກເອງກໍຂໍໃຫ້ດວງວິນຍານຂອງນ້ອງຈົ່ງໄປສູ່ພົບພູມທີ່ດີ ແລະ ຂໍໃຫ້ໂລກໃບໃໝ່ໃຈດີກັບນ້ອງເນາະພີ່ນ້ອງເນາະ ເພາະນ້ອງເອງເປັນເດັກນ້ອຍທີ່ກະຕັນຍູລູກຄຸນ ຕັ້ງໃຈໄປຫາເງິນຢູ່ທີ່ປະເທດໄທ ເພື່ອຈະມາສ້າງບ້ານສ້າງເຮືອນໃຫ້ພໍ່ໃຫ້ແມ່. ຍ້ອນເຫັນຄວາມລຳບາກຂອງພໍ່ຂອງແມ່ ຕັ້ງໃຈເພື່ອຈະໄປຫາເງິນສ້າງບ້ານໃຫ້ພໍ່ກັບແມ່, ແຕ່ສຸດທ້າຍຄວາມຝັນຕ້ອງມາຈົບລົງເນາະພີ່ນ້ອງເນາະ. ສາວຕຸກເອງກໍຂໍສະແດງຄວາມເສຍໃຈນຳຄອບຄົວນີ້ເດີ. ໂອເຄພີ່ນ້ອງ, ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ, ສະຫວັດດີຄ່ະ.